ໄໝ່ສຸງຄ່າ ໄໝ່ສຸງພີ່ນ້ອງຜູ້ປັນແຮງ ຖ້ອມຍິນຂ່າວງາວເຂົາທັງໝົດທັງເສ້ງ. ມື້ໃນວັນທີ 28 6 ເດືອນ ປີ 2025 ຂ້າເຕມີຂ່າວງາວສາມຫົວຂໍ້ຂ່າວປອດໃນໃນເສ ມາຕໍ່ໄຕ່ໄຂເນປັນພີ່ນ້ອງເຮົາເຂົາ ໄລ່ຖ້ອມຍິນກະຈ້ອມກັນຄ່າອໍ. ອໍຄ່າ ເຮົາເຂົ້າອັນກັນມາຖ້ອມດ້ວຍຂ່າວງາວກະຈ້ອມກັນຄ່າເນາະ. ຊຶກມານໂຮມຊຶກປະໂອ PNO ຢື້ໝາກຫຼວງຕົກທີ່ເສເວງສີແສງແລະ ເຕີຍາກວນເມືອງບາດເຈັບໜຶ່ງກໍວ່າໃນ. ຕັບຊຶກມານໂຮມທັງຕັບຊຶກປີຕຸຈິດປະໂອ PNO ຢື້ໝາກຫຼວງຕົກໃສ່ວັນໜອງໂມ ເສເວງສີແສງ ເມືອງໃຕ້ປອດຊານແລະ ເຕີຍາກວນເມືອງບາດເຈັບໜຶ່ງກໍ ເຮືອນເຢລຸແຫຼວໜຶ່ງຫຼັງວ່າໃນ. ເມື່ອວັນທີ 25 6 ເດືອນ ປີ 2025 ຍາມກາງຄ່ຳໝອກ 8 ໂມງນັ້ນ ຕັບຊຶກມານໂຮມທັງຕັບຊຶກປີຕຸຈິດປະໂອ PNO ເຂົາ ຢື້ໝາກຫຼວງ 60 ມມ ຕົກໃສ່ວັນໜອງໂມ ເອີງວັນຕອງເຊ ເສເວງສີແສງ ເກົ້າກຳ ຍ້ອນໝາກຫຼວງຕົກໃສ່ແລະ ກໍເປັນເມີຕົງແມ່ຕົງອາຍຸ 49 ປີ ໄລ່ບາດເຈັບເສ ເຮືອນເຢມານາງກໍໄລ່ລຸແຫຼວກາວ່າໃນ. ຕັບຊຶກປົດປ່ອຍເຊື້ອຊາດປະໂອ PNLO PNLA ເຂົາໄລ່ກາຊ່ວຍເອົາໂຕກໍບາດເຈັບມາຍົດຢາປັນເຍົາ ເອີງວັນຕອງເຊ ເສເວງສີແສງໃນ ອຳໄລມີປາງຕຶກສັງເສຕາ ກ້ວຍກາຕັບຊຶກມານໂຮມທັງຕັບຊຶກປີຕຸຈິດປະໂອເຂົາຕັ້ງໃຈເຢື້ອງຢື້ເຮືອນກວນວານເຂົາ ປ່ອນມາເມື່ອວັນທີ 16 6 ເດືອນ ປີ 2025 ແລະ ວັນທີ 23 6 ເດືອນ ປີ 2025 ນັ້ນ ຕັບຊຶກມານໂຮມທັງຕັບຊຶກປີຕຸຈິດປະໂອເຂົາ ເອົາໄຟສຸດເຜົາເຮືອນກວນວານຕາປູໂທ ເສເວງສີແສງ ອັນເຂົາປັກຕັບໄວ້ນັ້ນຢູ່ວ່າໃນ. ອໍຄ່າ ເຮົາເຂົ້າອັນກັນມາສືບຖ້ອມດ້ວຍຂ່າວງາວກະຈ້ອມກັນແທ່ງຄ່າເນາະ. ເງົາງຸນຊຶກຂາງ KIO ອອກຂໍ້ຊີ້ສັ່ງໃຫ້ປິກອຶດຮ້ານ KTV ທັງໝົດໃນໜ້າດິນກຸມກຳວ່າໃນ. ເງົາງຸນຕັບຊຶກຂາງ KIO ອອກຂໍ້ຊີ້ສັ່ງໃຫ້ປິກອຶດຮ້ານ KTV ອັນມີໃນໜ້າດິນກຸມກຳເຂົາ ໄລ່ຫັນຊຶກຂາງ KIO ອອກຂໍ້ຊີ້ສັ່ງເມື່ອວັນທີ 22 6 ເດືອນ ປີ 2025 ນັ້ນວ່າ ໜັງຫືຢາເມົາກຳເຕມວຍຫາຫຼາຍໃນໜ້າດິນກຸມກຳນັ້ນ ຕຳເປິງມັນເສ ຕຶກສືບເຮັດສ້າງກາກຳຊັ້ນໆ. ໃນລິກນັ້ນແຕ້ມໄວ້ແທ່ງວ່າ ຈອມໜັງຊຸມກໍມາຕີຜາຍພຽວມວຍຢາເມົາກຳເຂົາຕາງລາດມານັ້ນ ເສມປໍເຮືອນແມ່ເຮືອນກວນໜຸ່ມເຂົາແລະລູກຮຽນເຂົາ ສູ້ຕຸມກັນເສ ອ່ອນກັນກາເຈີຕື້ກິນຢາເມົາກຳໃນຮ້ານ KTV ເສມກາ ປາຍປືນແຜ່ຂາຍຕໍ່ກັນແທ່ງແລະ ຍ້ອນຢາເມົາກຳເຈີນັ້ນເສ ເຮັດໃຫ້ອາແກ້ງຕ່າງຢາມລຸ ແປດຫຼາຍມາຕັ້ງນຳເສ ເມື່ອໜັງກວນໃນໜ້າເຮືອນດຽວກັນກໍມີບັນຫາແຕກສັດຜິດໝໍກັນມາແລະ ຈັ່ງໄລ່ຊີ້ສັ່ງໃຫ້ປິກອຶດຮ້ານ KTV ອັນເປີດໄວ້ຢູ່ໃນໜ້າດິນກຸມກຳ. ກ້ວຍກາໃນລິກປືນເຜົານັ້ນ ອຳໄລຫັນແຕ້ມປາວ່າ ເຕໃຊ້ປິກອຶດຮ້ານ KTV ຫຶງກາຫືວ່າໃນ. ອໍຄ່າ ເຮົາຂ່າວອ່ອນກັນມາສືບຖ້ອມດ້ວຍຂ່າວງາວກະຈ້ອມກັນແທ່ງຄ່າເນາະ. ປີຕຸຈິດໝູເຊ ຢື້ກວນລັກອາຍຸ 20 ປາຍກໍໜຶ່ງຕາຍທັງທີ່. ວັນທີ 25 6 ເດືອນ ປີ 2025 ຍາມວາຍວັນ 3 ໂມງ ຊຸມປີຕຸຈິດທີ່ເວງໝູເຊ ເຊິ່ງໃຕ້ປອດຫ້ອງ ຢື້ໜຸ່ມຊາຍອາຍຸ 20 ປາຍກໍໜຶ່ງຕາຍ ໃນວານປາງລົງໄມ້. ປີຕຸຈິດວ່າມັນຊາຍອັນລັກໂຄຂອງໃນເສລຳຢື້ ກວນເມືອງຕົກໃສ ຄ້າງປ້ອງວ່າເໝືອນເມືອງອຳມີປັກມີເປິງໝາຍມີ. ເມື່ອໜຸ່ມຊາຍກໍໃນເຕອັນລັກໂຄຂອງນັ້ນ ກວນຮິມຮອມຊ້ຳຕັນຫັນແລະ ຊຸມປີຕຸຈິດອັນເອົາລ່ອງໂຫມໂລມຮິມນັ້ນສັ່ງລຳຢື້ໃນ ກວນພື້ນທີ່ລະເນເຊິ່ງໜັງໃນ. ກວນໝູເຊກໍໜຶ່ງລະຕີຜູ້ສື່ຂ່າວວ່າ ໄປໄລ່ຮູ້ຂ່າວວ່າເປັນກວນທີ່ໄລເມື່ອຫຼຽວແຕ່ເปิ้ນເອົາກາກວດທັດດ້ວຍໄວ້ທີ່ໂຮງຢາ. ກວນເຄືສັງລຸກໄຫຼມາໃນແຕ່ກໍໄປຮູ້ຈອມ. ເມື່ອວົງປ່ນມາກໍກວນເຮັດການຈາພຽນກໍໜຶ່ງຍາຢື້ຕາຍເຊິ່ງໃນໜັງເກົ່າ. ລ່ອງຢື້ກັນເຮັດໃນກໍມີມາເຄືໃຫຍ່. ຜູ້ລັກກໍນັ້ນມັນຊາຍປາຕັ້ງຖົງລູກໜຶ່ງເສ ກາລັກຕັ້ງມານວຽງ. ເຜີປີຕຸຈິດຫັນເຍົາລຳຈອມມັນຊາຍ ມັນແລ່ນປາຍມາຕັ້ງວານປາງລົງໄມ້ເສ ຍາຢື້ຕາຍທີ່ວານປາງລົງໄມ້. ຖົງມັນຊາຍກໍຕັນເອົາຖືມແປດປອດຕາງ. ກວນໝູເຊລະເນເຊິ່ງໜັງໃນ. ໃນວຽງໝູເຊໃນມີຮ້ານອັນເປີດໄວ້ປາງຕໍ່ລອງນຳ ກວນຕໍ່ກວນລອງກໍນຳ. ໃນນັ້ນກວນເຊີໄປຫາລັກຫາໂຈນກໍມີຕາເສ. ເສມເມື່ອວານເມືອງເຕສຸຍຸງມາໃນເສ ລ່ອງຕໍ່ລອງລອງກໍເຫຼືອງເພມາ. ເຊີປືນລ້ານຫຼິ້ນເກມກໍນຳລູກອ່ອນກວນຫຼົງ. ເຊີກາຊັບຍິນເກມຍິນຢາກໍນຳມາກູວັນ, ລ້ານເກມລ້ານຕໍ່ລອງເຊີໄນເຕວ່າມລີໃນກໍ ຈຸ້ມອັນເອົາລອງໂຫມລົມຊ້ຳປັນຂວ້າງປຶດໄວ້ຕັ້ງນຳ, ຢາເມົາກຳກໍເລື່ອງ. ເຊີເຂົາເອົາໂຫມລົມປັນກົນເມືອງຫ້າ ເອົາໂຫມລົມປັນການຕໍ່ລອງໃນຫື, ກົນພື້ນທີ່ຊ້ຳປ້ອມປອງໃຈໄລ່. ກົນໝູ່ເຊກໍໜຶ່ງລາດວ່າ ຈຸ້ມຢິບກອງກາງທີ່ໝູ່ເຊໃນມີເປັນສິບເປັນຊາວ, ຈຸ້ມອັນເອົາລອງໂຫມລົມປັນກົນບ້ານກົນເມືອງໃນອຳຮູ້ວ່າເປັນຈຸ້ມໃດເຕ້ໆ, ໃຄ່ຢື້ໃຜກໍຢື້ເຮັດນັ້ນ, ພໍເຂົາຍອບໄລ່ວ່າເປັນກົນມີຕາງຜິດໃນກໍແຫມຕາຍແປດ. ລອງໃນນາງຍິງອາຍຸ40 ປາຍ ເວງໝູ່ເຊລາດວ່າ ລາຍເຫດຈຸ້ມຢິບກອງກາງທີ່ເວງໝູ່ເຊໃນ ເໝືອນບ້ານເມືອງອຳມີປັກເປິງ, ບ້ານເມືອງອຳມີຂຸນດີໆ, ອີງເໜີການເມືອງໄປນິມເຊົາໃນເສ ບ້ານເວງເຊີມີປັນຫາປັງຕຶກຊຶກເສີເຊີໃນ, ການປາຍມັກມີກໍຕົກ, ກົນເມືອງຫາກິນລ້ຽງຕ້ອງຢາບ, ລອງອັນອຳດີເໝືອນໜັງປາງຕໍ່ລອງຢາເມົາກຳເຊີໃນຊ້ຳຂຶ້ນມາກູມື້ກູວັນວ່າເຊິ່ງໜັງໃນ. ອໍຂ້າ ຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງ ຖ້ອມຍິນຂ່າວງາວເຂົາທັງໝົດທັງເສ້ງຄ່າ. ໄມສູງຄ່າ.